ອດໝູດຳນະຄັບ ເກງດຳເທົ້າດຳ ສະບາຍດີທ່ານຜູ້ຊົມ ກັບທີມສິງຄອງເຕີຍ FC Academy ຊຶ່ງມາໃນເສື້ອສີຟ້າເຫຼືອງນະຄັບ ເທົ້າດຳນະຄັບ U12 ປີ ມາສດ້າ GFC ຊັບສະໄຄຣບໃຫ້ແດ່ທ່ານຜູ້ຊົມ ແຊອອກໄປ 9 ໂມງ 30 ເນາະ ພວກເຮົາຈະແຂ່ງຂັນ ຕອນນີ້ກຳລັງເຊັກ ໝາຍເລກ 13 ແສງ ໝາຍເລກ 1 ຜູ້ຮັກສາປະຕູ ອາກິວ ໝາຍເລກ 7 ກອນ ໝາຍເລກ 2 ເນັດ ໝາຍເລກ 9 ແພ ໝາຍເລກ 11 ຕົ້ນ ໝາຍເລກ 3 ໂຮມ 12 ອ້ວນ 14 ພອນ ແລ້ວກະ 15 ແບັງ ແລະ ຄູຝຶກສອນໃຫ້ແກ່ໂຄ້ດອາດ ນີ້ແມ່ນລາຍຊື່ນັກກິລາຂອງທາງທີມສິງຄອງເຕີຍ FC ຈາກກຸງເທບ ແລະ ມາເບິ່ງລາຍຊື່ນັກກິລາຂອງທາງມາສດ້າ GB 11 ຜູ້ຫຼິ້ນຕົວຈິງ ໂຄ້ດກໍຄືທ່ານ ປິຍະ ແກ້ວງອກ ຜູ້ຊ່ວຍມີອາຈານ ແລ່ ລັດສະໝີ ບຸນລົມ ແລະ ອາຈານຕາວັນ ກຳລັງວາງໝາກວາງແຜນຢູ່ເນາະ ສຳລັບທາງມາສດ້າ GB ນັດທຳອິດຂອງລາຍການນີ້ເນາະ ແຂ່ງຂັນຢູ່ທີ່ສະໜາມກິລາຂອງ BCY Stadium ເປັນສະໜາມທີ່ວ່າທາງ BG ປະທຸມ ຢູໄນເຕັດເນາະ ສະໜັບສະໜູນເນາະ ສະໜາມແຂ່ງຂັນ DCY ເຊິ່ງສະໂມສອນໃນໄທລີກ 1 ເນາະ BG ປະທຸມ ຢູໄນເຕັດ ສະໜັບສະໜູນ ແຂ່ງຂັນຢູ່ທີ່ສະໜາມ DCY ນະຮະ ຂອບໃຈທ່ານຜູ້ຊົມເນາະ ມາເບິ່ງລາຍຊື່ ລັກກີ້ ໃຫ້ຢືນສັບປ່ຽນສັງເກມໄດ້ໜຶ່ງຄົນນະຄັບ ສຳລັບ ມາສດ້າ ຖືວ່າຢູ່ໃນກຸ່ມ A ປະກອບມີມາສດ້າ GB ສປປ ລາວ ສິງຄອງເຕີຍ FC ບາງກອກຊິຕີ້ ແລະກະຄາສຕອມຢູໄນເຕັດ ເອົາລະ ເລີ່ມຕົ້ນການແຂ່ງຂັນຢ່າງເປັນທາງການ ໄດ້ໄຂບານກ່ອນເນາະ ສິງຄອງເຕີຍບຸກຈາກຊ້າຍຫາຂວາ ຊຸດສີເຫຼືອງ ຟ້າຂາວ ບຸກຈາກຊ້າຍຫາຂວາ ແລະ ມາສດ້າ ຊຸດສີແດງດຳ ບຸກຈາກຂວາຫາຊ້າຍ ສີແດງແຮງລິດ ຝູງນົກຟີນິກ ບຸກຈາກຂວາຫາຊ້າຍ ໄດ້ຄອງບານຢູ່ກອງກາງ ລັກກີ້ໃຫ້ກັບພູມ ພູມ ໄຊປັນຍາ ຈັນທະໂຄດ ອອກໄປທາງປີກ ແຕ່ວ່າຖືກທາງ ເອົາແລ້ວ ໄດ້ບານຢູ່ ມາສດ້າຍິງໄກ ໄດ້ໂອກາດ ມີສອງຕັ້ງ 40 ທ່ານຜູ້ຊົມ 30 ເນາະ ຂໍອະໄພທ່ານຜູ້ຊົມ ຕັ້ງລະ 30 ໂອ້ ຖືວ່າແຂ່ງຂັນເດີ່ນໃຫຍ່ເລີຍ ຜ່ານມານີ້ເຮົາແຂ່ງຂັນແຕ່ເດີ່ນນ້ອຍເຈັດຄົນເນາະ ມາລາຍການນີ້ຖືວ່າແຂ່ງຂັນເດີ່ນໃຫຍ່ເລີຍ ຕັ້ງລະ 30 ສອງຕັ້ງກະ 60 ກໍແບ່ງອອກເປັນສອງກຸ່ມ ກຸ່ມ A ກຸ່ມ B ເອົາລະ ເປີດມາຈັງຫວະນີ້ ມາສດ້າຍິງ ໂອ້ຍ ໂອ້ໂຫ ໂອ້ ກົດດ້ວຍຂວາ ແຕ່ວ່າຂ້າມຄານເນາະ ແຝດ ໂອ້ ເປັນໂອກາດທີ່ວ່າໃກ້ຄຽງໂອກາດຄັ້ງທຳອິດເລີຍລະ ຂອງທາງແຝດນ້ອຍ ໝາຍເລກ 17 ແຝດນ້ອຍ ກົດດ້ວຍຂວາ ແຕ່ວ່າບານຂ້າມຄານ ບໍ່ເປັນຫຍັງເນາະ ວ່າບໍ່ເຂົ້າ ຖືວ່າເປັນການເລີ່ມຕົ້ນທີ່ດີ ຂຶ້ນມາ ພູມ ໄຊປັນຍາ ຈັນທະໂຄດ ພູມ ໄຫຼມາ ໄຫຼມາຍິງ ໂອ້ຍ ໂອ້ໂຫ ຂ້າມຄານອີກ ໂອ້ ບໍ່ຢາກເຊື່ອ ໂອ້ ສອງຄັ້ງສອງຄາວ ໂອ້ໂຫ ໂອກາດຂອງແຝດນ້ອຍເນາະ ສອງຄັ້ງ ໃກ້ໆ ຈໍ່ໆ ແຕ່ວ່າຂ້າມຄານ ໂອ້ໂຫ ບໍ່ເປັນຫຍັງເນາະ ຍັງບໍ່ຄົມເທື່ອ ທາງແຝດ ຕູ້ແຝດເພິ່ນເບິ່ງໄລຟ໌ສົດຢູ່ ຕູ້ແຝດເນາະ ເພາະຕູ້ຂອງແຝດນ້ອຍແຝດໃຫຍ່ເພິ່ນເບິ່ງໄລຟ໌ສົດຢູ່ບ້ານບົວພຸ້ນແຫຼະ ຂອບໃຈແຟນຄລັບ ຂອບໃຈເອັດດີ້ເນາະ ຂອບໃຈ ລັກກີ້ຂຶ້ນມາ ພູມ ປ້ຳບານ ເປີດມາໃຫ້ກັບແຊມ ແຊມຍິງໄກ ລຽບ ໂອ້ຍ ອອກຂ້າງ ສາມຄັ້ງຕິດຕໍ່ກັນເນາະ ໂອກາດຍິງຂອງທາງມາສດ້າ ຈີບີ ຝູງນົກຟີນິກ ໄດ້ເຕະແຈຈາກແຈຊ້າຍ ແຝດນ້ອຍ ລູກຕັ້ງເຕະ ລູກນິ່ງ ລູກເຊັບເພລນີ້ ມອບໃຫ້ກັບແຝດນ້ອຍເລີຍເປັນຜູ້ບັນຊາ. ໃນມື້ນີ້ພວກເຮົາຈະແຂ່ງຂັນພຽງແຕ່ໜຶ່ງນັດເນາະ ນັດຮອບແບ່ງກຸ່ມ ວ່າເກັບຄະແນນສະສົມ ຊະນະໄດ້ 3 ຄະແນນ ເສຍບໍ່ມີຄະແນນ ສະເໝີ 1 ຄະແນນ. ມາໃຫ້ກັບພູມ ພູມ ໄຊປັນຍາ ຈັນທະໂຄດ ພູມ ຈັງຫວະນີ້ເປີດຕໍ່ ໄຫຼຈັງຫວະນີ້ ໂອ້ໂຫ ພລິກມາສວຍ ລັກກີ້ ລັກກີ້ຈີ້ເຂົ້າໃສ່ເລີຍ ລັກກີ້ຍິງໄກ ຍິງໄກ ລັກກີ້ ໂອ້ໂຫ ໂດດຄຸບເອົາໄວ້ໄດ້ປະຕູຂອງສິງຄອງເຕີຍ. ໂອ້ ສີ່ຄັ້ງເນາະ ທີ່ວ່າພວກເຮົາມີໂອກາດ ໂອ້ ບຸກໜັກບຸກແຫຼກເລີຍ ບຸກໜັກເລີຍ ໄດ້ເປັນບານເຕະແຈຈາກແຈຂວາ ເຕະແຈຂອງມາສດ້າ ອອດີ້ຈະເປັນຄົນເປີດ ແມ່ ບຸກເປັນລະລອກຄັບ ທີມມາສດ້າລາວຄັບ ເປີດເຂົ້າມາ ໃຫ້ຜູ້ເລ່ນ ອອດີ້ ໝາຍເລກ 4 ວ່າໄງລູກນີ້ ອ້າວ ໄດ້ຟາວ ໂອ້ ຈຸດໂທດເລີຍ ໂອ້ໂຫ ເອົາແລ້ວ ໂອ້ ເອີ້ນເອົາຈຸດໂທດໄດ້ ອອດີ້ ໂອ້ໂຫ ເອົາລະ ໄດ້ຈຸດໂທດ ມາສດ້າ ຈີບີ ໃຜຈະເປັນຜູ້ສັງຫານຈຸດໂທດ? ເອົາລະຄັບ ມອບໃຫ້ກັບຕັນມາດເນາະ ກັບຕັນມາດ ສິງຄອງເຕີຍ ເທບພະເນດ ແກ້ວມະນີວົງ ຈະເປັນຜູ້ສັງຫານຈຸດໂທດ ເປີດສະກໍທຳອິດໃຫ້ກັບມາສດ້າ GB FC ໄດ້ລະບໍ່? ກັບຕັນມາດ ຈຸດໂທດ ຂອງມາສດ້າລາວຄັບ ກັບຕັນມາດ ຈະເປັນຄົນ ເທບພະເນດ ແກ້ວມະນີວົງ ສັງຫານຈຸດໂທດ ຊ້າຍດັບວິນຍານ ຮຽບຮ້ອຍ ໂອ້ໂຫ ຍິງໄດ້ຢ່າງຄົມນີ້ເນາະ ຍິງຄົມອີ່ຫຼີ ໂອ້ໂຫ ແປເນັ້ນໆເຂົ້າໄປເນາະ ກັບຕັນມາດເນາະ ໂອ້ໂຫ 1 ປະຕູຕໍ່ 0 ເອົາລະ ປະຕູເປີດສະກໍໄດ້ແລ້ວເນາະ ມາສດ້າ GB ປົດລັອກໄດ້ແລ້ວ ເປີດສະກໍໄດ້ ປະຕູຂຶ້ນນຳໄດ້ຈາກກັບຕັນມາດ ເທບພະເນດ ແກ້ວມະນີວົງ 1 ປະຕູຕໍ່ 0 ຂຶ້ນນຳໄປແລ້ວຄັບ ມາສດ້າລາວ ຂຶ້ນນຳໄວກໍປົດລັອກໄດ້ໄວເນາະ ມາສດ້າ GB ຜູ້ເລ່ນໝາຍເລກ 17 1 ປະຕູຕໍ່ 0 ແປກິນທາງເອົາ ສຳຮອງຂອງມາສດ້າມີອອສກາ ອາລັກ ອາເລັກເນາະ ອາເນກ ກາຕູນ ແລ້ວກໍວ່າປະຕູສຳຮອງກໍຄືແມັກກີ້. ມາຍັງຢູ່ການຄອງບານຂອງມາສດ້າ ເຈອາ ຂຶ້ນສູງເລີຍ ເຈອາ ເຈອາ ປະກອນລຳຂຶ້ນມາ ຍິງໄກ ເຈອາ ລຽບຮ້ອຍ ໂອ້ໂຫ ອັດເຕັມຂໍ້ ລໍ້ເຕັມແຂ້ງ ເຈອາ ໂອ້ໂຫ 2 ປະຕູຕໍ່ 0 ຂຶ້ນນຳຕື່ມອີກເປັນ 2 ປະຕູຕໍ່ 0 ເນາະ ມາສດ້າ GB ຝູງນົກຟີນິກ ເຄິ່ງເວລາທຳອິດເທົ່ານັ້ນ ຖືວ່າອອກນຳແລ້ວ 2 ປະຕູ ສະໜາມເນາະ. ເມື່ອຄືນນີ້ຝົນຕົກໜັກ ເມື່ອຄືນນີ້ເຮັດໃຫ້ສະພາບສະໜາມຖືວ່າມີນ້ຳຂັງ ສະໜາມຄ່ອນຂ້າງຈະມື່ນເນາະ ຄ່ອນຂ້າງຈະມື່ນ. ໂອ້ ຄອດມາເລີຍ ອອດີ້ ເອົາລະ ຈັງຫວະນີ້ ແຖວສອງ ໃຫ້ເພື່ອນຄັບ ແຕ່ໄມ່ຮູ້ກັນ ແຕ່ຍັງໄດ້ຄັບ ແຊມ ແຊມ ປັ່ນເຂົ້າມາ ຮຽບຮ້ອຍ ໂອ້ໂຫ ຮຽບຮ້ອຍ ໃກ້ກັບສຽງພາກ ໂອ້ຍ ເຂົ້າໄປແລ້ວຄັບ 3 ປະຕູຕໍ່ 0 ຄອງບອນຕົງກາງໃຫ້ໄດ້ກ່ອນ ໄມ່ຕ້ອງໄປເລ່ນ ເຊຟຕົວເອງໃຫ້ໄດ້ກ່ອນ ແບບ 3 ປະຕູຕໍ່ 0 ປະຕູທີ 3 ໄດ້ຈາກແຊມ ກຳມະການວິໄລພັນ 3-0 ແລ້ວຕອນນີ້. ວ່າຈັ່ງໃດ ສິງຄອງເຕີຍ FC ສິງຄອງເຕີຍອາຄາເດມີ ຕາມຫຼັງມາສດ້າ GB 0 ຕໍ່ 3 ເນາະ. ໜຸ່ຍແບັກຂວາ ໃຫ້ມາທີ່ແຊມ ແຊມໃຫ້ສວຍ ຈັງຫວະນີ້ ຈະໃຫ້ກັບພູມ ພູມ ໄຊປັນຍາ ຈັນທະໂຄດ ບໍ່ຟາວ ພູມໃຫ້ ແທງທະລຸມາ ຈັງຫວະນີ້ ເອົາລະ ລັກກີ້ ລັກກີ້ ລຸຍມາ ແຖວສອງ ປັ່ນໂຄ້ງໆ ຮຽບຮ້ອຍ ໂອ້ໂຫ 4 ປະຕູຕໍ່ 0. ໂອ້ ຂຶ້ນນຳໄວວາເນາະ ເຄິ່ງເວລາທີ 1 ນີ້ນຳໄປແລ້ວ 4 ປະຕູຕໍ່ 0 ມາສດ້າ GB ຝູງນົກຟີນິກ U12 ຈາກ ສປປ ລາວ ຂຶ້ນນຳ U12 ສິງຄອງເຕີຍຈາກກຸງເທບ 4 ປະຕູຕໍ່ 0. 17 ວະ 16 ອ່ະ 16 16 4 ປະຕູຕໍ່ 0 ຕ້ອງປັບແຜນການຫຼິ້ນເນາະ ໂຄ້ດອາດ ໂຄ້ດອາດຕ້ອງປັບເກມ ປັບແຜນ. ຕອນນີ້ຕາມຫຼັງຢູ່ເນາະ ລູກທີມສິງຄອງເຕີຍຕາມຫຼັງຢູ່ 0 ຕໍ່ 4. ເປີດມາ ກອງກາງໝາຍເລກ 6 ທີລະໂຊກ ໝາຍເລກ 4 ກອງຫຼັງ ແຟດ ແຟດໃຫຍ່ ຕັດເຂົ້າມາໃນ ບໍ່ຜ່ານກອງຫຼັງຂອງສິງຄອງເຕີຍ. ກຳລັງຈະມີການປ່ຽນຕົວນັກກິລາ ຈະຖອດໝາຍເລກ 14 ອອກ ສິງ ປະຕູຕໍ່ 0 ຈະບວກສະກໍເພີ່ມໄດ້ ເພີ່ມຂຶ້ນຫຼາຍເທົ່າໃດ ຕິດຕາມໃຫ້ກຳລັງໃຈຝູງນົກຟີນິກຕໍ່ໄປ ທ່ານຜູ້ຊົມ. ເສຍການຄອງບານໃຫ້ກັບສິງຄອງເຕີຍ ເປີດຍາວເລີຍ ແລກເລີຍ ມາທີ່ໝາຍເລກ 10 ເອົາລະ ໂຕຄວາມຫວັງນຳໝາຍເລກ 10 ໂຟກ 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 ຈີ້ເຂົ້າມາ ໂຟກ ໂຟກ ຊິບມາທາງດ້ານຂວາ ມາທີ່ໝາຍເລກ 8 ໃຫ້ກັບໝາຍເລກ 5 ສາດຍາວເລີຍ ບານອອກ ຍັງເປັນບານຂອງສິງຄອງເຕີຍຢູ່. ລັກກີ້ ເຈເຕີນ ພູມ ຕໍ່ບອນໃຫ້ໄດ້ ໃຈເຢັນ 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 ດີແລ້ວ. ຄອງບານຢູ່ສິງຄອງເຕີຍ ເຈມ ເປີດ ໃຫ້ທີ່ທິມ ຈັງຫວະນີ້ ໂອ້ໂຫ ລ້ຳໜ້າ ມາຈາກຕຳແໜ່ງລ້ຳໜ້າ ໝາຍເລກ 10 ໂຟກເນາະ ເຈົ້າໂຟກ ສູນໜ້າໂຕຄວາມຫວັງຂອງສິງຄອງເຕີຍເນາະ ໂຟກ ໝາຍເລກ 10 ພູມ ໄຊປັນຍາ ຈັນທະໂຄດ ເປີດ ຍັງໄດ້ບານຢູ່ ອອດີ້ ອອດີ້ປ່ຽນແກນອອກທາງແຈຂວາໃຫ້ກັບແຝດນ້ອຍ ແຝດໃຫຍ່ເນາະ ແຝດໃຫຍ່ ສອງອ້າຍນ້ອງນີ້ໜ້າຕາກັນ ບໍ່ຮູ້ວ່າ ເບິ່ງບໍ່ຄັກບໍ່ຊັດເຈນນີ້ ບໍ່ຮູ້ເລີຍວ່າເປັນອ້າຍເປັນນ້ອງ ໜ້າຕາຄືກັນອ້ອຍຕ້ອຍເລີຍ. ຂຶ້ນບານມາ ກັບຕັນມາດ ກັບຕັນມາດຊ້າຍ ເປີດມາສວຍ ມາດ ໃຫ້ມາທີ່ທາງດ້ານຊ້າຍໃຫ້ກັບແຊມ ແຊມດີດຕໍ່ໃຫ້ກັບແຝດ ນ້ອຍໂຍກເຂົ້າມາ ເຄາະຂຶ້ນຫຼັງ ນຸ່ຍ ໃຫ້ກັບພູມ ພິກມາ ລັກກີ້ ທັນບໍ່? ໂອ້ໂຫ ໄປເຂົ້າມືຜູ້ຮັກສາປະຕູຂອງສິງຄອງເຕີຍ. ໂຟກ ໂຟກຈີ້ ໂຟກສະປີດບາດຂຶ້ນມາ ໂຟກບໍ່ຜ່ານອອດີ້. ພະຍາຍາມສູ້ ພະຍາຍາມບຸກ ພະຍາຍາມແລກ ພະຍາຍາມລຸຍຢູ່ເນາະ ສຳລັບທາງສິງຄອງເຕີຍ. ເສຍໄປລະສີ່ລູກ ແຕ່ວ່າພະຍາຍາມມາທວງເອົາຄືນໃຫ້ໄດ້ ເບິ່ງວ່າຈະໄດ້ບໍ່. ໂອ້ ນ້ຳ ມີນ້ຳຂັງຢູ່ທາງດ້ານໜ້າ ຢູ່ດ້ານໜ້າຂອບເຂດໂທດ. ໄຊປັນຍາ ຈັນທະໂຄດ ໄຊປັນຍາ ຈັງຫວະນີ້ຍິງ ຮຽບຮ້ອຍ. ໂອ້ໂຫ ຍິງແບບເໜືອຊັ້ນ ໄຊປັນຍາ ຈັນທະໂຄດ. ໂອ້ ຍິງດ້ວຍມັນສະໝອງ ຄວາມສາມາດສະເພາະໂຕລ້ວນໆເນາະ. ເປັນນັກເຕະພອນສະຫວັນອີກຄົນໜຶ່ງຂອງມາສດ້າຈີບີ ໄຊປັນຍາ ຈັນທະໂຄດ 5 ປະຕູຕໍ່ 0. ປະຕູທີ 5 ໄດ້ຈາກໄຊປັນຍາ ຈັນທະໂຄດ ໝາຍເລກ 25. 13 ໂມງ 30 ນັດສຸດທ້າຍຈະພົບກັບບາງກອກຊິຕີ້ ເວລາ 13 ໂມງ 30 ຖ້າວ່າໂປຣແກຣມການແຂ່ງຂັນບໍ່ມີການປ່ຽນແປງເນາະ. FC ອາຄາເດມີຈາກປະເທດໄທ. ຕອນນີ້ທາງມາສດ້າເຮົານຳຫ່າງເຖິງ 5 ປະຕູຕໍ່ 0 ຍັງຄອງບານເນາະ. ຮູບເກມຖືວ່າຍັງເປັນການຄອງບານຂອງມາສດ້າ. ກັບຕັນມາດໄຫຼຕໍ່ ແກ້ໄຂໄດ້ບໍ່? ເຄລຍບານຍັງບໍ່ຂາດ ໂອກາດເປັນຂອງມາສດ້າ ຍິງ ໂອ້ໂຫ ບິນປັດ ໂອ້ ຊຸບເປີເຊບເນາະ ຈັງຫວະເຊບຂອງສິງຄອງເຕີຍ ຍິງສວນໄປຈັງຫວະສອງ ແຖວສອງ ລັກກີ້ກົດ ໂອ້ໂຫ ລັກກີ້ກົດດ້ວຍຊ້າຍ ໂອ້ ເຂົ້າທາງໜ້າຕ່າງເນາະ ບໍ່ໄດ້ເຂົ້າປະຕູ. ຊ້າຍໃຫ້ກັບລັກກີ້ ມີຕົວອ້ອມຫຼັງໄໝ? ລັກກີ້ມາທີ່ແຊມ ແຊມຈີ້ເຂົ້າໃສ່ເລີຍ ແຊມຍິງ ໂອ້ໂຫ ກົດ ໂອ້ໂຫ ຫາຍເລີຍ 6-0 ປະຕູທີ 6 ໄດ້ຈາກແຊມ ກຳມະການວິໄລພັນ 6 ປະຕູຕໍ່ 0 ຕອນນີ້ ໂອ້ ນຳຫ່າງເຖິງ 6-0. ວ່າຈັ່ງໃດໂຄ້ດອາດ ວ່າຈັ່ງໃດໂຄ້ດຂອງສິງຄອງເຕີຍ? ຄັ້ງທຳອິດທີ່ວ່າແຂ່ງຂັນໃນສະໜາມໃຫຍ່ ສະໜາມ 11 ຄົນເນາະ ແຕ່ວ່າຜົນງານຍັງຊັດເຈນ ຍັງຕໍ່ເນື່ອງເນາະ ອອກມາດີ. ໄປຕໍ່ໄປ ມາສດ້າຈີບີ ຝູງນົກຟີນິກ ໄດ້ບານອີກແລ້ວ ຄອງບານຢູ່ ແຟດ ແຟດນ້ອຍ ຈີ້ ຈີ້ ຈີ້ຂຶ້ນໄປ ແຟດນ້ອຍ ຫຼອກສອງສາມຄົນ ສຸດທ້າຍຍິງ ໂອ້ ເຊບໄດ້ ປະຕູເຊບໄດ້. ບານຢູ່ທີ່ກັບທາງແຊມ ແຊມຍິງອີກ ໂອ້ໂຫ ແຟດນ້ອຍ ແຟດນ້ອຍລຸຍເຂົ້າມາ ໂຍກເຂົ້າມາ ແຟດນ້ອຍຍິງ ຕິດ ໂອ້ໂຫ ລົງໄປຕັ້ງຮັບ ຍິງສວນອີກ ແຊມ ໂອ້ໂຫ ຍິງແລ້ວຍິງອີກ ຍິງຊ້ຳ ຍິງຕໍ່ໆກັນໄປ ຍັງບຸກບໍ່ຂຶ້ນເນາະ ເກມບຸກຂອງທາງສິງຄອງເຕີຍ. ໄຊປັນຍາ ຈັນທະໂຄດ ໂຍກຫຼອກມາ ຝາກໃຫ້ກັບອອດີ້ທາງແບັກຂວາ ອອດີ້ ອອດີ້ເຄາະຂຶ້ນຫຼັງ. ລາຍການບາງກອກຊິຕີ້ ໄທແລນ ຢູທຄັບ 2025 ຄັ້ງທີ 5 ຊິງຂັນເດີຄຣີນຄັບ ໄດ້ຈັງຫວະນີ້ລອງສ່ອງໄກ ໂອ້ໂຫ ອອກຫຼັງປະຕູໄປ. ບານຢູ່ທີ່ແຟດ ບານແດນກາງ ກັບຕັນມາດອອກບານສວຍ ໃຫ້ງ່າຍໆນະມາດ ມາທີ່ແຟດ ແຟດຍິງ ໂອ້ໂຫ ຮຽບຮ້ອຍ. ແຟດນ້ອຍ ໝາຍເລກ 17 ປະຕູທີ 7 ໄດ້ຈາກໝາຍເລກ 17 ແຟດນ້ອຍ 7 ປະຕູຕໍ່ 0. ຂອບໃຈແຟນຄລັບ ຂອບໃຈ FC ຢູ່ທາງບ້ານເນາະ ທີ່ວ່າຕິດຕາມຊົມການໄລຟ໌ສົດຂອງພວກເຮົາ ຂອບໃຈຫຼາຍໆ. ຂອບໃຈຜູ້ໃຫ້ການສະໜັບສະໜູນຫຼັກເນາະ ຂອບໃຈບໍລິສັດແກ້ວໂອໂຕ້ກຣຸບ ຕົວແທນຈຳໜ່າຍລົດຍີ່ຫໍ້ມາສດ້າແຫ່ງດຽວໃນ ສປປ ລາວ ບໍລິສັດແກ້ວໂອໂຕ້ກຣຸບ ຈຳໜ່າຍລົດຍີ່ຫໍ້ມາສດ້າທຸກລຸ້ນເນາະ. ລົດຍີ່ຫໍ້ມາສດ້າຖືວ່າມີຫຼາຍລຸ້ນເນາະ ເປັນຕົ້ນແມ່ນລົດມາສດ້າ 2 ມາສດ້າ 3 ມາສດ້າຢູ່ທີ່ແຂວງຫຼວງພະບາງ. ປະຕູທີ 8 ຍັງບໍ່ມາ ໂອ້ໂຫ ພູມ ໄຊປັນຍາ ຈັນທະໂຄດ ລູກຊາຍປາເຕັງ ໄຊປັນຍາ ມໍເຕີ ຄຸນນະພາບທີມງານໄລຟ໌ສົດຂອງມາສດ້າທີວີ ທ່ານບຸນມີ ອິນລີ ປະສານງານ ໂອ້ ສ້າງບລັອກໄດ້ດີ ສ້າງບລັອກໄດ້ ໂອ້ ສວຍງາມຈັງຫວະນີ້ ເອົາ ແຕ່ວ່າຈັງຫວະສຸດທ້າຍລ້ຳໜ້າ ໂອ້ ມາດ ໃຫ້ແດນກາງ ຍັງໄດ້ບານຢູ່ ເຈອາ ເຈອາ ພາບານມາ ແທງມາໃຫ້ກັບແຊມ ແຊມ ລຸຍດຽວ ຫຼຸດດຽວ ແຊມ ກຳມະການວິໄລພັນ ແຊມ ຈີ້ ຈີ້ເຂົ້າມາ ແຊມ ກຳມະການໄຫຼ ໄຫຼມາໂດຍຍິງ ໂອ້ໂຫ ປະສານງານລົງລັອກລົງໂຕເນາະ 8 ປະຕູຕໍ່ 0. ຕອນນີ້ ไม่รู้จะหาวิธีไหนครับ ยิงได้สักประตู ไปแล้วครับ ขึ้นไปได้ครับ ไปเองครับ เอาส่งให้เพื่อน ติด ຕິດນ້ຳຕົວເອງໄດ້ ສົ່ງຂວາໃຫ້ຜູ້ເລ່ນໝາຍເລກ 4 ໝາຍເລກ 4 ສົ່ງຄືນໃຫ້ຜູ້ເລ່ນໝາຍເລກ 5 ໝາຍເລກ 5 ວ່າໄງ? ສະກໍນຳຫ່າງເຖິງ 8 ປະຕູຕໍ່ 0 ໄຊປັນຍາ ຈັນໂຄດ ສັບຂາຫຼອກ ໄຊປັນຍາ ໂອ້ ຄອງບານດີໆ ໄຊປັນຍາ ເຕັກນິກດີ ພອນສະຫວັນລ້ວນໆເລີຍ ມາທີ່ແຊມ ແຊມ ກອງກາງ ແຊມ ພລິກມາສວຍ ແຊມ ແຊມ ເອົາລະ ຄວາມສາມາດສະເພາະຕົວໂດດເດັ່ນ ແຊມ ກຳມະການ ວິລະພັນ ແຊມ ຍິງ ໂອ້ ຮຽບຮ້ອຍ 9 ປະຕູຕໍ່ 0 ກຳມະການ ວິໄລພັນເນາະ ແຊມ ປະຕູທີ 9 ແຊມ ກຳມະການ ວິໄລພັນ 9 ປະຕູຕໍ່ 0 ໝາຍເລກ 15 ແຊມ ກຳມະການ ວິໄລພັນ ແຮັດທຣິກ ຍິງຄົນດຽວ ເໝົາຄົນດຽວ ສາມປະຕູໃນນັດດຽວເນາະ ສາມປະຕູຂຶ້ນໄປ ແຮັດທຣິກ ເອົາລະ ຈັງຫວະນີ້ ເກັບໄດ້ແລ້ວ ເກັບໄດ້ແລ້ວເຈ ເກັບຈັງຫວະສອງໄດ້ເຈ ແລະ ຈົບເຄິ່ງເວລາທີໜຶ່ງໄປເນາະ ເອົາ ພັກ 15 ນາທີ ນຳພາທ່ານຜູ້ຊົມກັບເຂົ້າສູ່ສະໜາມການແຂ່ງຂັນ ທ່ານຜູ້ຊົມ ດຽວນັບ ຕຽມຈະເຂົ້າສູ່ການແຂ່ງຂັນໃນເຄິ່ງເວລາທີສອງ ຈິງໆ ມາຕິດຕາມຊົມເກມການແຂ່ງຂັນໃນເຄິ່ງເວລາທີສອງນະທ່ານຜູ້ຊົມເນາະ ໃນເຄິ່ງສອງນີ້ຖືວ່າມີການປັບນັກກິລາສຳຮອງລົງແຂ່ງຂັນເນາະ ສຳລັບມາສດ້າ ຈີບີ ອອສກາ ໝາຍເລກ 8 ກອງກາງໄດ້ລົງສະໜາມໃນເຄິ່ງເວລາທີສອງ ອອສກາ ແລ້ວກໍມີທາງສູນໜ້າເນາະ ກາຕູນ ກາຕູນກໍໄດ້ລົງເປັນສູນໜ້າເນາະ ອາລັກ ໝາຍເລກ 28 ທາງປີກ ປີກຂວາ ອາລັກ ນະຮະ ແລ້ວກໍອາເລັກເນາະ ອາເລັກປີກຊ້າຍໄດ້ລົງສະໜາມ ແລ້ວກໍປູພວກສາປະຕູສຳຮອງ ປະຕູມືສອງເນາະ ແມັກກີ້ ແມັກກີ້ລົງເຝົ້າເສົາແທນທາງອັງເປົາເນາະ ອັງເປົາໄດ້ພັກ ນະຮະ 9 ຕໍ່ 0 ແລ້ວ ແດນກາງ ແປດ ມາທີ່ອອສກາ ອອສກາເປີດມາກັບຕັນມັດ ໂອ້ໂຫ ລ້ຳໜ້າໜ້ອຍດຽວເນາະ ກັບຕັນມັດລ້ຳໜ້າໜ້ອຍດຽວ ແຊມເນາະ ສາມປະຕູ ເໝົາຄົນດຽວສາມປະຕູ ແຊມ ກຳມະການ ວິໄລພັນ ມັດ ໜຶ່ງປະຕູ ເຈອາ ໜຶ່ງປະຕູ ພູມ ໜຶ່ງປະຕູ ນ້ອຍໃຫຍ່ ນ້ອຍ ໜຶ່ງປະຕູ ແຝດໃຫຍ່ ສອງປະຕູ ສິງຄົງເດີນເຄລຍອອກມາ 9 ປະຕູຕໍ່ 0 ຢູ່ ນຸ່ຍ ໂອ້ ນິ່ງເນາະ ນຸ່ຍເນາະ ໄລຍະນີ້ຖືວ່າປະສົບການນີ້ຊ່ວຍໄດ້ເນາະ ນຸ່ຍ ກອງຫຼັງວ່ານິ່ງ ສະມາທິດີ ນຸ່ຍ ນຸ່ຍດີດເຂົ້າກາງ ຈັງຫວະນີ້ ນຸ່ຍດັກ ເສຍການຄອງບານໃຫ້ກັບສິງຄອງເຕີຍ ສິງຄອງເຕີຍກໍພາດໜ້ອຍໜຶ່ງ ແລະ ຍັງໄດ້ເກັບຈັງຫວະ ເຈົ້າໂຟກ ໂຟກ ໂຟກ ຈະສົ່ງຕໍ່ໃຫ້ໝູ່ ຍັງໄດ້ຄອງບານຢູ່ ໝາຍເລກ 6 ທີລະໂຊດ ທີລະໂຊດ ໃຫ້ກັບທີ່ໝາຍເລກ 2 ເນັດ ເນັດຫຼອກສວຍ ເນັດເປີດມາທາງແຈ ບໍ່ພັດ ອາລັກ ອາລັກ ອາລັກເປີດ ແຝດ ແຝດນ້ອຍ ສະປີດບານກະຊາກລາກໄປຄົນດຽວ ແຝດນ້ອຍ ຈີ້ ຈີ້ຂຶ້ນມາ ແຝດນ້ອຍ ໃຫ້ໄຫຼມາທີ່ອາເລັກ ອາເລັກເຂົ້າຂວາຍິງ ອາເລັກ ລຽບ ລຽບຮ້ອຍ ອາເລັກ ໂອ້ໂຫ ອາເລັກ ສຸຂະທຳມະວົງ ເຂົ້າໄປໃສ່ສະກໍໄດ້ ອາເລັກ ໂອ້ໂຫ ລູກຊາຍປາແສງ ທ່ານແສງທອງ ສຸຂະທຳມະວົງ ອາເລັກ ໂອ້ໂຫ ຍິງໄດ້ດີ ຍິງໄດ້ຄົມດີ ອາເລັກເນາະ ອາເລັກ 10 ປະຕູຕໍ່ 0 ປະຕູທີ 10 ໄດ້ຈາກອາເລັກ ສະບາຍໆເນາະ ມາສດ້າ ຈີບີ ຝູງນົກຟີນິກ U12 ປະຕູທີ 10 ໄດ້ຈາກອາເລັກ ນີ້ຝົນມັນຕົກຄັບ ກ້າ ກ້າ ເລີຍໄມ່ຄ່ອຍຖະໜັດສະໜາມ ເຈື່ອແຊະຄັບ ສິງຄອງເຕີຍກໍເລີຍເລ່ນຍາກຄັບ 10 ປະຕູຕໍ່ 0 ກາຕູນ ສູນໜ້າ ສູນໜ້າ ໜ້າເປົ້າ ກາຕູນ ອາລັກ ອາລັກປີກຂວາ ອາລັກ ກາຕູນເລັວ ກາຕູນເລັວ ກອງຫຼັງໝາຍເລກ 4 ເປີດມາເຂົ້າທາງອາລັກ ອາລັກຕັດເຂົ້າຊ້າຍ ອາລັກລຸຍເຂົ້າມາ ອາລັກ ໂອ້ໂຫ ອາລັກ ສະປີດບານຂຶ້ນມາ ຄວາມພະຍາຍາມສູງເນາະ ອາລັກເນາະ ໂອ້ ເຕີນຂຶ້ນສູງເລີຍ ເຕີນ ເຕີນ ທະນາໂຊກ ໂຍກເຂົ້າມາ ຍິງ ເຕີນ ຮຽບ ຮຽບຮ້ອຍ ໂອ້ໂຫ ເຕີນ ທະນາໂຊກ ໝາຍເລກ 77 ໂອ້ໂຫ 11 ປະຕູຕໍ່ 0 ປະຕູທີ 11 ໄດ້ຈາກເຕີນເນາະ ເຕີນ ທະນາໂຊກ ອາດສູງເລີຍແຫຼະ ຮອບຮອງຊະນະເລີດເນາະ ຈະແຂ່ງຂັນໃນວັນທີ 1 ມິຖຸນາ ກົງກັບວັນເດັກນ້ອຍສາກົນ ຮອບຮອງຊະນະເລີດເນາະ ເວລາ 9 ໂມງ 30 ແລະ ຄູ່ສອງ ເວລາ 10 ໂມງ 30 ຮອບຮອງຊະນະເລີດນະ ຈະແຂ່ງຂັນໃນວັນທີ 1 ມິຖຸນາ ຢູ່ທີ່ສະໜາມແຫ່ງນີ້ ທ່ານຜູ້ຊົມ ທີ່ພົບກັບຄາສຕອມຢູໄນເຕັດ ເວລາ 9 ໂມງ 30 ເຕະໄປໂດນພວກດຽວກັນອີກ ອອສກາ ໃຫ້ມາທີ່ນຸ່ຍ ນຸຍຕັກມາໃຫ້ກັບອາເລັກ ອາເລັກ ອາເລັກຈີ້ເຂົ້າໃສ່ ອາເລັກ ອາເລັກ ອາເລັກຍິງ ຮຽບຮ້ອຍ ອາເລັກ ໂອ້ໂຫ 12 ປະຕູຕໍ່ 0 ເຂົ້າໄປຖືວ່າເບິ້ນສອງປະຕູເນາະ ອາເລັກເນາະ. ປະຕູທີ 12 ໄດ້ຈາກອາເລັກ ໂອ້ໂຫ 12 ປະຕູຕໍ່ 0 ອາເລັກເບິ້ນສອງປະຕູໃນເກມນີ້ ອາເລັກ. ສະບາຍໆ ຫາຍຫ່ວງໄປເລີຍເນາະ 12 ປະຕູຕໍ່ 0. 2 ປະຕູຕໍ່ 0 ຢ່າລືມເນາະ ໃຫ້ກຳລັງໃຈລູກຫຼານທ່ານນະ ຝູງນົກຟີນິກ ເວລາ 9 ໂມງ 30 ມື້ອື່ນ ມື້ອື່ນ 9 ໂມງ 30 ເນາະ ພົບກັບຄາສຕອມຢູໄນເຕັດ ຢ່າລືມຢ່າພາດ. ຫຼັງຈາກຈົບຮອບແບ່ງກຸ່ມແລ້ວ ເດີນທາງກັບບ້ານມື້ອື່ນເນາະ ແລະ ມາແຂ່ງໃໝ່ໃນວັນທີ 1 ມິຖຸນາ ວັນເດັກນ້ອຍສາກົນເນາະ ວັນທີ 1 ເດືອນ 6 ມາແຂ່ງໃນຮອບສີ່ທີມສຸດທ້າຍ. ຂອບໃຈທ່ານຜູ້ຊົມ ຂອບໃຈແຟນຄລັບ ຢ່າລືມກົດໄລ ກົດແຊ ກົດຊັບສະໄຄຣບ໌ເນາະ ກົດຕິດຕາມໃຫ້ແດ່ ເພຈຂອງມາເຊດາທີວີ. ຍົກໄປໃຫ້ເພື່ອນວ່າໄງ ລູກນີ້ ອາລັກ ລູກນີ້ວ່າໄງ ອາລັກພະຍາຍາມທຸ່ມເທ ເອົາລະຄັບ ມາໄດ້ ເຈອາຍິງ ຮຽບຮ້ອຍ ໂອ້ໂຫ 13 ປະຕູຕໍ່ 0 ເປັນສະກໍທີ່ 13 ຄັບ 13 ໄດ້ຈາກເຈອາ ປະກອນລຳ ພົງສະຫວັດ 13 ປະຕູຕໍ່ 0. ປະຕູຕໍ່ 0 ຄັບ ເວລາທີ່ເຫຼືອຢູ່ ບຸກຕໍ່ໄປ ລຸຍຕໍ່ໄປ ສິງຄອງເຕີຍ ແດນກາງ ອອສກາ ອອສກາແທງອອກມາທີ່ອາລັກ ອາລັກ ໂອ້ໂຫ ເຕັງດີໆ ອາລັກ ພະຍາຍາມກະຊາກລາກໄປຄົນດຽວ ອາລັກ ບານເຂົ້າທາງກາຕູນ ຍິງ ກາຕູນ ໂອ້ ຮຽບຮ້ອຍ ກາຕູນ ກົດດ້ວຍຂວາ ໂອ້ໂຫ ອ້າວ ເປີດສະກໍໄດ້ໃຫ້ກັບຕົວເອງໄດ້ ກາຕູນ ປົດລັອກໃຫ້ກັບຕົວເອງໄດ້ ກາຕູນ ໂອ້ໂຫ ໝາຍເລກ 35 ກາຕູນ 14 ຕໍ່ 0 ປົດລັອກໃຫ້ກັບຕົວເອງໄດ້ເນາະ ກາຕູນເນາະ ສູນໜ້າທຳມະຊາດ ສູນໜ້າຄວາມຫວັງໃໝ່ຂອງທາງມາເຊດາທີວີ. ອອດີ້ ອອດີ້ກັບໜຸ່ຍຢືນຫຼັງສອງຄົນ ພໍເອົາເນ່ເຂົ້າໄປເລ່ນຕົງກາງ ມັນຈະໄດ້ໂດນບອນເຍອະໜ່ອຍ ເນ່ ເນ່ ເຂົ້າໄປເລ່ນຕົງກາງຂອງອອສກາ ຈະໄດ້ໂດນບອນເຍອະໆໜ່ອຍ. ຍັງພະຍາຍາມຕໍ່ໄປເນາະ ສິງຄອງເຕີຍ ເຕັມທີ່ກັບເກມເນາະ. ນັ້ນແຫຼະ ຕົງນັ້ນແຫຼະ ຈະໄດ້ໂດນບອນເຍອະໆໜ່ອຍ. ນີ້ໄມ່ໃຊ່ລາຍການຟຸດຊອລນະຄັບ ເປັນຟຸດບອນ 11 ຄົນຄັບ ແຕ່ລອດໄປແລ້ວຄັບ ໄມ່ຢາກພູດຄັບ. ອອກຊ້າຍອອກຂວາ ເລ່ນຊ້າເລ່ນເລັວ ໄອ້ແຝດອີກຄົນໜຶ່ງ. ແດນກາງ ເນກໄດ້ບານ ເນກກ້າເລ່ນມາໃຫ້ກັບກາຕູນ ຂຶ້ນມາເນກ ອາລັກ ຂຶ້ນບານມາ ຄອງບານ ສະປີດບານຂຶ້ນໄປ ສະປີດບານຂ້າມເສັ້ນ ສິງຄອງເຕີຍ ສິງຄອງເຕີຍ ໝາຍເລກ 10 ໂຟກ ໂອ້ ທຸ່ມເທສຸດໆເລີຍໂຟກ. ປ່ຽນໄດ້ໄໝນູ່ນະ ປ່ຽນໃຫ້ແຝດ ຄັບ ແຝດ ປ່ຽນໄປເຕັ້ນນູ່ນະ ແຝດ ແຮັດທຣິກເໝືອນກັນຄັບ ຕອນນີ້. ຈັງຫວະນີ້ໝາຍເລກ 15 ສະກັດຈັງຫວະດຽວຂຶ້ນມາ. ໝາຍເລກ 15 ຄັບ ຕອນນີ້ໄດ້ແຮັດທຣິກຄັບ. ອອດີ້ ດຶງອອກມາ ອອດີ້ ກັບໝາຍເລກ ເຈ ດຶງອອກມາເລັວ ເຈ 16 ຄັບ ລຸ້ນແຮັດທຣິກຢູ່. ຫຼາຍຄົນເນາະ ນັກກິລາຂອງມາເຊດາທີວີ ເປັນແຟນຄລັບຂອງແມນເຊສເຕີຢູໄນເຕັດ ຫຼາຍໆຄົນ ປະທານນີ້ກໍເປັນແຟນຄລັບຂອງແມນເຊສເຕີຢູໄນເຕັດເນາະ ປະທານຊິງ ແຟນຄລັບ ແຟນພັນແທ້ຂອງແມນເຊສເຕີຢູໄນເຕັດ. ແມນເຊສເຕີຢູໄນເຕັດ ຟອມຊ່ວງນີ້ຖືວ່າບໍ່ຄ່ອຍດີປານໃດເນາະ ພາວະນາລະດູການໜ້າໃຫ້ດີເວັ້ນດີຂຶ້ນເນາະ ຟອມຂອງແມນເຊສເຕີຢູໄນເຕັດເນາະ ປັບການຫຼິ້ນໃໝ່ເນາະ ອາໂມຣິມເຂົ້າມານີ້ປັບປຸງເກມໃໝ່ ຕ້ອງໃຫ້ເວລາກັບອາໂມຣິມເນາະ ຕ້ອງໃຫ້ເວລາລາວໃນການປັບເກມການແຂ່ງຂັນ ໃນການຄຸມທີມຂອງແມນຢູ. ເອົາລະ ປະຕູນີ້ອາລັກປົດລັອກໄດ້ ອາລັກ ອາລັກໃສ່ສະກໍໄດ້ເນາະ 15 ປະຕູຕໍ່ 0. ນາໂປລີເຮັດໄດ້ເນາະ ນາໂປລີເອົາຊະນະກາຍາຣີ 2-0 ເຖິງວ່າອິນເຕີຊະນະກໍບໍ່ມີຄວາມໝາຍເນາະ ອິນເຕີຊະນະໂຄໂມກໍບໍ່ມີຜົນ ເພາະວ່າຄະແນນນາໂປລີລື່ນອິນເຕີມິລານຄະແນນດຽວເທົ່ານັ້ນເນາະ ເສືອນກັນຄະແນນດຽວ ແຊ້ມທາງດ້ານກັນໂຊເຊເຣອາ ນາໂປລີໄດ້ແຊ້ມເນາະ ໄດ້ແຊ້ມກັນໂຊເຊເຣອາ ມື້ຄືນນີ້ສຳເລັດໄປແລ້ວເນາະ ກັນໂຊເຊເຣອາ ນາໂປລີໄດ້ແຊ້ມ ອິນເຕີຮອງແຊ້ມ. ອາລັກກັບສາມຄົນກອງໜ້າຈັດເຊບຕົວເອງໃຫ້ມັນໄດ້ ເດີນແກວ່ງສະເປະສະປະໝົດເລີຍ. ທຸ່ມມາໄມ່ຜ່ານ ໝາຍເລກ 10 ຄັບ. ແຕ່ວ່ານຸຍຕັ້ງຂຶ້ນມາ ອອສກາ ພລິກມາ ອອສກາຖືກບີບສອງຄົນ ອອສກາເອົາຕົວລອດໄດ້ບໍ່? ເອົາຕົວລອດໄດ້ບໍ່? ອອສກາຍັງເອົາຕົວລອດໄດ້ ອອສກາ ໂອ້ໂຫ ຄວາມສາມາດສະເພາະໂຕໂດດເດັ່ນເນາະ. ໂອ້ ມາແຕ່ສະເປນນີ້ ຟອມໂດດເດັ່ນ. ຟອມເກັ່ງຂຶ້ນຫຼາຍເນາະ ອອສກາ. ໄປເອົາບົດຮຽນ ໄປເອົາປະສົບການຢູ່ທີ່ບາເຊໂລນາ ລາຍການພາໄປແຂ່ງຂັນເນາະ ຖືກຢືມໂຕຈາກມາສດ້າເນາະ ໄປແຂ່ງຂັນໃຫ້ກັບ WAG ນາຄາ ອອສກາ. ແດນກາງບານເປັນຂອງມາສດ້າ ອອສກາ ແທງເຂົ້າມາກາງເລີຍ ໃຫ້ກາຕູນ ກາຕູນ ຈັງຫວະນີ້ແທງຕໍ່ໃຫ້ກັບອາລັກ ອາລັກ ອາລັກພະຍາຍາມຈະຫັກເຂົ້າຊ້າຍ ຫັກເຂົ້າຊ້າຍແລ້ວ ອາລັກຍັງບໍ່ໄດ້ ແຖວສອງ ແຖວສອງຍັງມີຢູ່ ເຕີນ ເຕີນຍິງສວນເລີຍ ເຕີນ ຕຳຄານ ໂອ້ໂຫ ແມ່ນຄານເຕີນ ເຈົ້າເຕີນ ເນກ ຍິງຕິດ ທັນບໍ່ອາລັກ ອາລັກຍັງທັນຢູ່ ອາລັກເຂົ້າຊ້າຍ ອາລັກແປະໃຫ້ ໄຫຼໃຫ້ໝູ່ ຍິງແຮັດທຣິກ ໂອ້ ຮຽບຮ້ອຍ ອາເລັກ ສຸຂະທຳມະວົງ ຮຽບຮ້ອຍເນາະ ແຮັດທຣິກ ອາເລັກ ອາເລັກ ໂອ້ ແຮັດທຣິກທີສອງຂອງທາງມາສດ້າ ອາເລັກ ແຮັດທຣິກ ສາມປະຕູຂຶ້ນໄປໃນເກມດຽວ. ໂອ້ໂຫ ເຈົ້າອາເລັກ ແຮັດທຣິກໄດ້ບໍ່ທຳມະດາ. ໂອ້ ຟອມການຫຼິ້ນຖືວ່າດີເວັ້ນດີຂຶ້ນເນາະ ອາເລັກ ສູ້ຄວາມແຂງແກ່ນຂອງທາງມາສດ້າບໍ່ໄຫວ. ເອົາ ເຈົ້າໂຟກກາ ອອສກາ ແທງເຂົ້າມາກາງໃຫ້ກັບທາງດ້ານເນກ ສຸເນກ ເຫັນເຕີນໄໝ ສຸເນກ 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 ເອົາລະ ໄດ້ບານຢູ່ ມາສດ້າ ມີບັນຫາຄັບ ເພາະເຄີຍເກີດເຫດແລ້ວຄັບ 32 ປະຕູທີ່ ຂຶ້ນມາ ກາຕູນ ເຄີຍມີມາແລ້ວຄັບ ສະປີດຕາມຂຶ້ນໄປ ມາສດ້າ ອາເລັກ ອາເລັກສົ່ງຄືນ ຈຸດໂທດ ໂອ້ໂຫ ເອົາລະ ໃຜຈະເປັນຜູ້ສັງຫານຈຸດໂທດເນາະ? ສຸເນດ ສຸເນດ ອ້າວ ປັ້ນ ປັ້ນເປັນປັ້ນເລີຍ ສຸເນດ ຜູ້ເລ່ນໝາຍເລກ ຍ່າງເຂົ້າໄປຍິງຈຸດໂທດເນາະ ຈຸດໂທດເນາະ ສຸເນດເນາະ. ອ້າວ ປະຕູທຳອິດຂອງສຸເນດ ເນກເນາະ ສຸເນດ ຈຸດໂທດ ສຸເນດ ຍິງ ໂອ້ຍ ບໍ່ເຂົ້າ ໂອ້ໂຫ ຍິງຄ່ອຍ ຍິງຄ່ອຍ ໂອ້ ປະຕູໄປຖືກທາງ. ເອົາລະ ກາຕູນ ກາຕູນໄຫຼມາ ຈັງຫວະຍິງຕຳຄານ ຈັງຫວະຊ້ຳ ຊ້ຳຈັງຫວະສອງ ສຸເນດ ເຕີນ ເຕີນ ທະນາໂຊກ 17 ແບກໄປ ຈັງຫວະນີ້ ໂອ້ໂຫ 17 ປະຕູທີ 17 ໄດ້ຈາກນັກກິລາໝາຍເລກ 17 ໂອ້ ປະຕູ 17 ເບີ 17 ຍິງເຂົ້າເນາະ ໂອ້ ແຝດນ້ອຍ ວ່າໂຊຜົນງານໄດ້ຢ່າງໂດດເດັ່ນເນາະ ມາສດ້າ ຈີບີ ກາຕູນ ຂຶ້ນມາ ຍິງ ໂອ້ໂຫ 18 ປະຕູຕໍ່ 0 ໂອ້ໂຫ ສະກໍໄຫຼຖ້ວມທົ້ນເລີຍ ໂອ້ໂຫ ໄຫຼມາປານຫ່າຝົນເລີຍເນາະ ສະກໍເນາະ ໂອ້ ຫ່າຝົນເມື່ອຄືນນີ້ຍັງບໍ່ເທົ່າສະກໍໃນເວລານີ້ເນາະ 18 ຕໍ່ 0. ແປດ ຕົງກາງ ແຝດນ້ອຍ ໝາຍເລກ 17 ພໍ່ຕູ້ແຝດເບິ່ງໄລຟ໌ສົດຢູ່ຕອນນີ້ ພໍ່ຕູ້ແຝດ ບ້ານບົວ ມື້ໜ້າໄປກິນຕົ້ມໄກ່ພໍ່ຕູ້ແຝດເດີ ມື້ໜ້າເດີ ທີມງານຖ່າຍທອດສົດເນາະ ໄປຢ້ຽມຢາມເດີ ຕູ້ແຝດເດີ. ຍາມຂຶ້ນເກມມາໃໝ່ເນາະ ສິງຄອງເຕີຍ ສູ້ຕໍ່ໄປ ສິງຄອງເຕີຍ ໄປຕໍ່ໄປ ເຈາະປະຕູໃຫ້ໄດ້ເນາະ ຕີໄຂ່ແຕກໃຫ້ໄດ້ ສິງຄອງເຕີຍ. ໄດ້ສັກປະຕູໄໝຄັບ? ໄມ່ຜ່ານຄັບ ມາສດ້າລາວ ອອດີ້ ໄປທີ່ເຕີນ ເຕີນ ທະນາໂຊກ ເຕີນ ລູກຊາຍປ່າແກ້ວ ຍທຂ ເຕີນ ໜຸ່ຍ ມາທີ່ ເຈອາ ປະກອນລຳ ໃຫ້ກັບອອສກາ ເສຍການຄອງບານ ຈັງຫວະນີ້ເປີດມາ ສິງຄອງເຕີຍ ອາລະ ສວນກັບ ໂຕ້ກັບ 3 ຕໍ່ 2 ປະສານງານ ສິງຄອງເຕີຍ ສິງຄອງເຕີຍ ເປີດເຂົ້າກາງ ເຈົ້າໂຟກ ບໍ່ທັນ ບໍ່ເຖິງ ໜຸ່ຍດັກໄດ້ ແດນກາງຍັງໄດ້ຄອງບານຢູ່ ແຝດນ້ອຍ ມາທີ່ ເຈອາ ເຈອາ ມາໃຫ້ກັບທາງ ລຸຍດຽວເລີຍ ເຈອາ ຫຼຸດດຽວຍິງ ຕິດບລັອກ ກັບຂຶ້ນມາທີ່ອອສກາ ອອສກາ ຊ້າຍ ຫາຈັງຫວະສ້າງໂອກາດຢູ່ ອອສກາ ມາທີ່ແຝດນ້ອຍ ໄຫຼໃຫ້ກັບເຕີນ ເຕີນໂຍກມາ ເຕີນ ຊັດ ຈັງຫວະນີ້ ໂອ້ໂຫ ບານອອກຫຼັງ ສາຍທີສອງມີແຝດ ມີກາຕູນ ມີເຕີນ ຍັງບຸກບໍ່ຂຶ້ນເນາະ ກົງກັນຂ້າມ ມາສດ້າບຸກຕົວໜຶ່ງ ອອສກາ ອອສກາ ຮຽບຮ້ອຍ ອອສກາ ໂອ້ໂຫ ອອສກາ ສິນໄຊ ຫຼວງບຸນເຮືອງ ປະຕູທີ 19 ອອສກາ ຕາມແຜນຄູຝຶກທີ່ວາງໄວ້ເນາະ ພະຍາຍາມໃຊ້ລະບົບທຸກລະບົບເນາະ ຖືວ່າປັບນັກເຕະແຕ່ລະຕຳແໜ່ງໃຫ້ຫຼິ້ນເຂົ້າກັນ. 19 ປະຕູຕໍ່ 0. ເສັ້ນບານໃໝ່ ໂຟກ ກອງກາງ ກອງກາງພູມ ໝາຍເລກ 3 ພູມໃຫ້ກັບໂຟກ ເຖິງບໍ່? ນ້ຳ ຈັງຫວະນີ້ ອາເລັກ ອາລັກ ແດນກາງ ອອສກາ ເປີດນະ ໃຫ້ເນກ ໂອ້ ສຸເນດ ເຈອາ ແທງມາທີ່ອາເລັກ ອາເລັກລ້ຳໜ້າ ໂອ້ໂຫ ກ້ອງຈັບມາທີ່ປະທານຊິງ ກັບໂຄດບ່າວ ປະທານຊິງ ທ່ານທິບພະເນດ ແກ້ວມະນີວົງ ແຟນຄລັບຂອງແມນຢູ ໂອ້ ສະກໍແຕກຕ່າງກັບແມນຢູເລີຍ ສວນທາງກັນເນາະ ປະທານຊິງເນາະ ແຟນຄລັບຂອງແມນຢູນີ້ນຳ 19-0 ແຕ່ວ່າແມນຢູນີ້ ນັດຊິງຢູໂຣປາລີກ ເສຍໃຫ້ກັບຄູ່ຕໍ່ສູ້ເນາະ ເສຍໃຫ້ກັບທາງ 1-0 ເນາະ ເສຍກັບສະເປີ 1-0 ແມນຢູ ໂອ້ ພາດໂອກາດທີ່ວ່າຈະຄວ້າແຊ້ມຢູໂຣປາລີກ. ອາລັກ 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 ເຮັດໄດ້ຫຼືບໍ່? ອາລັກຍິງ ໂອ້ ຮຽບຮ້ອຍ ອາລັກ ໂອ້ໂຫ ປະຕູທີ 20 ເປັນອາລັກ ອໍ ລູກຊາຍອາຈານຊຽງຄອນພັນເນາະ ແມ່ນບໍ່? ອາລັກ ໝາຍເລກ 28 28 ໝາຍເລກ 28 ກິນຂອບສະໜາມນີ້ແຫຼະ ຢ່າເດີນເຂົ້າໄປ ໂອເຄ ໃກ້ໆນີ້ ກຳມະການເປົ່າຈົບການແຂ່ງຂັນນະ 3 ຄະແນນສະບາຍໆເນາະ ໃນນັດເປີດສະໜາມຂອງມາສດ້າ ຈີບີ U12 ເອົາຊະນະ ສິງຄອງເຕີຍ FC ໄປສະກໍສວຍງາມເນາະ 20 ປະຕູຕໍ່ 0. ຂອບໃຈແຟນຄລັບ ຂອບໃຈ FC ຂອບໃຈທ່ານຜູ້ຊົມເນາະ. ຈະພົບກັນໃໝ່ໃນມື້ອື່ນ ເວລາ 9 ໂມງ 30 ມາສດ້າພົບກັບຄາສຕອມຢູໄນເຕັດ. ປີໜ້າ.